ຊິເອົາໄມ້. ເຮັດໂຕນັ້ນໄດ້ ບໍ່ໄດ້ບໍ່ໂຕນັ້ນນະ? ໂຕນັ້ນໄດ້ຍາວໆນະ ຍາວໂພດ. ໂອ້ ໂອ້ຍ ເກືອບຊິມາຄຸມຕາ ໃສ່ກັບແຮມາເກືອບໄປເລີຍ ເພາະວ່າ ນີ້ພີ່ນ້ອງ ນ້ອງອູລາວກະເທເປື້ອນ ບໍ່ຢູ່ຊ້ຳ. ນີ້ງັດເອົາໂຕນີ້ນ້ອງນີ້ ຕະປູໄດ໋ ຕັກຫີນຕັກຊາຍແລ້ວຂ້ອຍນະ. ຫຼືອະໄລນະ ເນາະ ຕັກຫີນ. ພີ່ນ້ອງເອີຍເນາະ ກາບທັກທາຍສະບາຍດີເດີພີ່ນ້ອງເດີເນາະ ສະບາຍດີພໍ່ແມ່ພີ່ນ້ອງ FC ກັນເບິດສູ່ຜູ້ສູ່ຄົນພີ່ນ້ອງເອີຍເນາະ ບໍ່ວ່າຊິຢູ່ໃນ ແລະກະຕ່າງປະເທດພີ່ນ້ອງເອີຍເນາະ ກໍຍິນດີຕ້ອນຮັບທຸກທ່ານເຂົ້າສູ່ຊ່ອງບ່າວສາລີ Channel ອີກແລ້ວພີ່ນ້ອງເອີຍເນາະ ພົບພໍ້ກັນຄືເກົ່າຄືເດີມ ຕອນນີ້ກໍຢູ່ເຮືອນຊານດາແປ້ນຂອງທາງນ້ອງໂອຄືເກົ່າພີ່ນ້ອງເອີຍ. ແລ້ວພີ່ນ້ອງເອີຍ ຍັງງຸມແຕ່ເທົ້າຢູ່ນະ ຮະ ຊິເອົາໄມ້. ເຮັດໂຕນັ້ນໄດ້ ບໍ່ໄດ້ບໍ່ໂຕນັ້ນນະ? ໂຕນັ້ນໄດ້ຍາວໆນະ ຍາວໂພດ. ໂອ້ ໂອ້ຍ ເກືອບຊິມາຄຸມຕາ ເກືອບໄປແລ້ວນ້ອງໂອ ເກືອບຊິວ່າຕາບອດ. ວ້າ ເອົາລະ 500,000 ນະ ຊີ້ນງົວນະ ເອົາແລ້ວມື້ວານ ຄືນນີ້ ເອົາຢູ່ບ້ານ ເຂດແດນໃໝ່ບໍ່ ຄືວ່າໄດ້ຍິນວ່າ ໄປຮອດວັດດົງພຸງໄວແທ້ ຊື້ດິນເພີ່ມບໍ່ເນາະ? ບໍ່ນະ ບໍ່ ເພາະວ່າ ເອົ້າ ບໍ່ໄດ້ເພີ່ມບໍ່? ບ້ານວຽງ ບ້ານວຽງ ຮູ້ຈັກຄືກັນ ຮູ້ຈັກບໍ່? ໄດ້ຍິນບ່າວລາວຄືຊິວ່າຊິຊື້ເພີ່ມອີກຕອນໜຶ່ງຫັ້ນເນາະ ມື້ນະ ເວົ້າຫຍອກຊື່ບໍ່? ສົມມຸດບໍ່? ອໍ ສົມມຸດຊື່ ດຽວລາວບໍ່ແຮງນະ ນ້ອງເພິ່ນຊິເທອັນກັນເປື້ອນນ້ຳก๊ອກບາດານ ວ່າຊັ້ນເດ້ ມັນຍັງບໍ່ໄດ້ເນາະ ເຮັດໄດ້ຊະ ເພື່ອຫາ ໄປ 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 ພີ່ນ້ອງເອີຍ ເບິ່ງນຳກັນ. ຍັງບໍ່ເຫັນໜ້າວ່າແຊນວ່າຊັ້ນ. ໂຕນີ້ມັນປິ່ນໄດ້ແລ້ວ ໂຕນີ້ນະ ອັນຕະລາຍໜ້ອຍໜຶ່ງ. ສຽງຍາວແດ່ເນາະ. ພີ່ນ້ອງເອີຍ ທາງນ້ອງໂອເພິ່ນຊິເທກັນເປື້ອນບາດນີ້. ຊິພໍຢູ່ບໍ່ນ້ອງ? ຊິພໍຢູ່ບໍ່? ຮະ? ບໍ່ພໍກໍແມ່ນພໍ ມັນຊິພໍຢູ່ບໍ່? ຊິຂຶ້ນບໍ່ ບ່າວແຊນ? ຂຶ້ນບໍ່? ໝູນໄດ້ໃດ໋ ຢ່າຢຽບເທິງພີ້ ຢຽບເທິງພີ້. ໃສ່ໂຕນີ້ໃສ່ກໍຮຽບຮ້ອຍແລ້ວ. ເອົາ ຈັບຄັນເທິງ ຢຽບ. ດາບເຫຼັກ ດາບເຫຼັກ ດາບເຫຼັກ. ຍອມ ເອົາ ມຸມສູງບໍ່? ເປັນມຸມສູງຄືກັນແລ້ວບໍ່? ສະບາຍດີເດີ ເທິງໆເນາະ. ສະບາຍດີ. ໂດຍ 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 ດຽວຂ້ອຍຢູ່ກະລ່າງ. ແມ່ນ 316 ອົງສາ. ຈະໂຕນໄດ້ນ້ອງໂອ້ຍ. ແຕ່ວ່າບັນໄດນີ້ຢູ່ທາງນັ້ນ ທາງນັ້ນພີ່ນ້ອງເອີຍເນາະ. ພຸ້ນ ເດ້ນ້ອງໂອ ໄມ້ໂຕນີ້ມັນເດື່ອນີ້ນ້ອງໂອ. ຕອບບໍ່ມີເຈົ້າຂອງ. ພີ່ນ້ອງ ນ້ອງໂອເຮັດເອງເລີຍພີ່ນ້ອງເອີຍເນາະ. ເທກັນເປື້ອນນ້ຳບາດານ. ເບື້ອງນັ້ນໄດ້ນ້ອງ ບໍ່ໃຊ່ໄມ້ບໍ່? ເທເອົາທີລະຂ້າງບໍ່? ຕ້ອງມີໄມ້ຕົວໜຶ່ງພຸ້ນນະ. ອັນນີ້ພໍແລ້ວ ອັນນີ້ນະ. ຫຶ ບໍ່ໃສ່ອີກບໍ່? ເອົາ ບໍ່ລຸຍໃສ່ໜ້ອຍໜຶ່ງບໍ່ ໝ່ອງນີ້? ຢຽບໄດ້ເລີຍ ໄປດອກ ນ້ຳກອກຫຍຸ້ມຢູ່ນີ້ ລຸຍນີ້ໂລດເນາະ ສະບາຍ ບໍ່ຕ້ອງຫິ້ວນ້ຳໄກ. ມີແຕ່ວ່າຂົນອັນຊາຍ ຊາຍກັບແຮ່ມາເທົ່ານັ້ນພີ່ນ້ອງເອີຍ. ເພາະວ່າ ເນີ້ຍ ພີ່ນ້ອງ ນ້ອງໂອລາວກະເທກັນເປື້ອນ ບໍ່ຢູ່ຊ້ຳ. ນີ້ງັດເອົາຕົວນີ້ນ້ອງນີ້ ຕະປູໄດ໋. ເອົາເລີຍ. ຄັກປານຫຍັງເອົາແລ້ວນີ້. ມຸມສູງເດ້ ມຸມສູງບໍ່? ຊ່າງນ້ອຍໃຈແລ້ວບັດນີ້. ນ້ອງເພິ່ນເທໄປສອບໜຶ່ງພີ່ນ້ອງນະ ເຊິ່ງສອບທີສອງ ມື້ເຊົ້ານີ້ເທເຊົ້ານີ້ວ່າຊັ້ນພີ່ນ້ອງເອີຍ. ເຮັດຊ່ວງຍາມແດດຊ້ຳເນາະ ກະຊິເຮັດຍາມແລງໆ ບັດຢ້ານມີແນວມາຢຽບ. ອັນນີ້ຈະເທສອບໜຶ່ງນະບໍ່ ເຊົ້ານີ້? ເຄິ່ງສອບບໍ່? ອໍ ມັນຕ້ອງຕະປູ 10 ເນາະ ດອກຍາວໆ ແລ້ວຕອກໃສ່. ໂອ້ ເທກັນເປື້ອນພີ່ນ້ອງເອີຍ ເປັນຊ່າງເອງເລີຍ ຮັບຈອບເອງເລີຍ. ເທກັນເປື້ອນແລ້ວກໍມຸງບັດນີ້ເນາະ ມຸງສັງກະສີພີ່ນ້ອງເນາະ. ຖ້າໄດ້ມຸງນີ້ ໂອ້ ຄັກເລີຍເດ້ນີ້ ຕັ້ງກະສີເສົາ ເວລາເຮົາຫຍຸ້ມນ້ຳຫຍຸ້ມໃນມັນຈັ່ງບໍ່ຮ້ອນແດດ. ປັບໜ້າດິນພີ່ນ້ອງເອີຍ. ຮະ? ໃສ? ບໍ່ຈ່ອຍ. ເທບ່ອນນ້ຳບາດານ. ກວດຖົມທາງນອກ. ນ້ຳບາດານພີ່ນ້ອງເອີຍ. ເຮັດຫຍັງນີ້ນະ? ເທກັນເປື້ອນນີ້. ອັນນັ້ນເທມາແລ້ວວ່າ ຕອນນັ້ນນະ. ຂະຫຍັນຈິງໆ. ໂອ້ຍ ຍັງໄດ້ເມຍຂະຫຍັນແບບນີ້. ຕູ້ຢູ່ພຸ້ນອີກບໍ່ນີ້? ເຄຍພື້ນທີ່ ສະຖົມທາງນອກເອົາແດ່ເນາະ. ຖົມທາງນອກເອົາ. ເພາະວ່າຕົວນີ້ມັນຈະໄດ້ຄົມມັນເດ້ ມັນຈະໄດ້ຫຼ່ຽມມັນເດ້ ຫຼ່ຽມຕົວໃນ ເອົາຖົມທາງນອກເອົາ. ແນ່ໆໄດ໋. ອໍ ແດດແທ້ພີ່ນ້ອງເອີຍເນາະ ຄືໄດ້ຂະຍ່ອຍໄປ. ອາບແລ້ວແມ່ນ້ຳ ອາບນ້ຳໄດ້ບໍ່? ກວດມາຖົມທາງນອກເອົາ. ນັ້ນລະ. ຄືເປັນຕາມ່ວນແທ້ເນາະ ສຽວໆ ຢ່າງເທິງເນາະ. ໄປ ໄປ ບໍ່ເຈີກະໂຮມກ່ອນ ຮ້ອນ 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 ໂຢເນາະ ມັນຮ້ອນເກີນ ກະທົນບໍ່ໄດ້ຄືກັນນະ ລະລາຍເປື່ອຍ ເປື່ອຍຄືກັນແຫຼະ ສີກະໄດ້. ເປີດຄລິບໃໝ່ບໍ່? ຮະ? ເປີດຄລິບໃໝ່ບໍ່? ແມ່ນໆ ເອົາ ສະບາຍດີເດີ. ຕົດ 40 ປາຍນາທີຈຶ່ງສະບາຍດີກັນພີ່ນ້ອງເອີຍ. ບໍ່ຄິດວ່າຄລິບເກົ່ານະ. ນ້ຳເຢັນບໍ່ນີ້? ນ້ຳຍັງບໍ່ໄດ້ເຢັນ. ນ້ຳເຢັນ. ເປັນລຸ້ນເອົານ້ຳກ້ອນເທນີ້ເລີຍເນາະ. ເຂົ້າທ່າເດ້ນີ້ ຢາກຈະກິນເດ້. ເປັນເຊີຍນີ້. ມັນຈັ່ງບໍ່ໄດ້ເທໃສ່ຈອກ ຈະບໍ່ໄດ້ໃສ່ນ້ຳກ້ອນອີກເນາະ. ແມ່ນ ເຂົ້າທ່າ ເຂົ້າທ່າ. ເປັນໄງ ກິນນ້ຳເຢັນບໍ່? ຢ້ານແຕ່ບໍ່ພໍ ຄຳເທໜາ ສອບໜຶ່ງນະ. ໂອ້ ບໍ່ເທໜາ ກວດເອົາເລີຍເນາະ. ໄດ້ ລະວັງເດ້ ຊິບໍ່ຕົກໃສ່ຫົວກັນເນາະ. ຍັດສ້າງຕົກດອກ ບໍ່ໄດ້ຢ້ານຫຍັງຕົກ. ເອົາ ໃສ່ຊາມເລີຍ ເອົາ ບາດ ໃສ່ນ້ຳເລີຍຕິ ຂ້ອຍສັ່ນເລີຍ ດຽວກໍຂ້ອຍຕັກໃສ່ບໍ່ນະ ເບິ່ງຊົງ. ເຮັດເນາະ ອ້າວ ນ້ອງແຕມາ ຂໍເຂົ້າ ເຂົ້າເບືອ ມາຂໍເຂົ້າບຸກເຂົ້າເບືອ. ນ້ຳກ້ອນ ເອີ້ນກ້ອນຢູ່ເທິງເນາະ ນ້ຳກ້ອນຢູ່ເທິງ ແຕ່ວ່ານ້ຳເຢັນຢູ່ລຸ່ມນະ. ເອົາແລ້ວ ຂຶ້ນໄດ້ບໍ່ບາດນີ້? ຫາທາງເທິງພຸ້ນແລ້ວ ເກົ່າເດ້ ເອົານ້ຳແຂງໃຫ້ເຮົາແດ່ ນ້ອງແຕມາ ນ້ຳກ້ອນ ຂໍເຂົ້າບຸກເຂົ້າເບືອ. ໂອ້ຍ ບໍ່ໃກ້ປະຕູເລີຍ. ເອົາ ເອົາແລ້ວ ມືເປື້ອນ ມືເປື້ອນ ຈັບເດີ ເຖິງບ້ານ ຈັບເດີ ຈັບດີເດ້ ປ່ອຍແລ້ວຈ້ະ. ມື້ນີ້ເຫັນນ້ອງແຕມາ ນ້ອງແຕລຸກຂຶ້ນມາ ບັດນີ້ຂ້ອຍຈະຖືອັນນ້ຳແຂງຖ້ວຍມາຝາກພໍ່ແພດ. ອໍ ນ້ຳແຂງ ນ້ຳແຂງຖ້ວຍບໍ່? ນີ້ຄຸເນາະ ພີ້ແຫຼະພີ່ນ້ອງ ໃນແຮ່ຊາຍກໍຢູ່ພີ້ບັດ ລາວກໍນັ້ນເນາະ ໄວເດີ ກິນເຂົ້າບໍ່? ກິນເຂົ້າທ່ຽງບໍ່? ໂອ້ ປ້ອນລູກ ກິນແລ້ວ ກິນແລ້ວ ກິນແລ້ວກໍມາ. ໂດຍ ເອົາ ພີ່ນ້ອງເອີຍ ທາງສາວເທືອງ ທາງປ້ອນເຂົ້າລູກກ່ອນເນາະ. ຄັກໆໆ ພີ່ນ້ອງ ເຮືອນຄົວໃໝ່ລາວ. ເບິ່ງນີ້ກ່ອນ ພີ່ນ້ອງເອີຍ. ພີ່ນ້ອງເອີຍ ສ້າງປະສົມປູນ. ແມ່ນລະ ໂອ້ຍ ເຕັມ ຕັກຫີນຕັກຊາຍແລ້ວຂ້ອຍນະ. ເຫຼືອເລີຍນະ. ເນາະ ຕັກຫີນຕັກຊາຍໃຫ້ນ້ອງລາວ. ຈັກຄູ່ຈັ່ງຊິພໍບັດນີ້? ເຈາະໃສ່ ໄດ້ແລ້ວສີ່ ໃຫ້ຫົກເນາະ 10 ຄູ່. ເອົາເຮີ້ຍ ໂທດ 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 ໂທດ. ຄູ່ນີ້ມັນຢາກໜັກທາງພີ້ນະ. ແມ່ນບໍ່? ມັນປູນແບບວ່າ ປູນຍັກວ່າ ຄູ່ໜັກເນາະ. ບໍ່ຄ່ອຍຫູເບົາປານໃດ. ແມ່ນໆ. ຫາກໍໄດ້ອັນ ຫູເບົາຫູຫຍັງນະ. ໂອ້ ໃຜແຮງວ່າ ບໍ່ຈິດມາເລີຍ ໂອ້ ໂອ້ ບໍ່ຈິດມາເລີຍ. ໂອ້ຍ ຕະເລີດ ຕະເລີດ ຕະເລີດ. ຕາມນຳເດີນ້ອງໂອເດີ. ພີ່ນ້ອງເອີຍ ແປດບໍ່? ຈັກເທື່ອແລ້ວ? ແປດເລີຍ. ແປດຫຼືຫົກ? ເສັ້ນທ້າຍບໍ່ນີ້? ເອີ ບໍ່ໄດ້ໃຊ້ຫີນກ່ອນເນາະ ຕ້ອງກ່ອຍປູນໃຫ້ເຂົາ ຊາຍກ່ອນ. ອັນນີ້ແຮ່ປູນ ປູນ ຕອນມາກ່ອນນີ້ສະເພາະ ຕອນນ້ຳ. ນີ້ມັນຄືຫຼັກການຂອງທາງຊ່າງໂອ ເອົາໄປນຳບໍ່ສ່ວນນີ້. ໄປ ໄປຈ້ອຍ ໄປ ໄປ. ມາແຍກສ່ວນອອກອີກເນາະ. ເອີບ ແຂນດຽວເລີຍຍົກນະ. ອໍ ສະບາຍເລີຍ. ເອີ ມີແຕ່ ໜີຄວັນກ່ອນ ລົມເນາະ. ເຮັດບໍ່ເປັນ ຈະວ່າຫຍັງຢາກໄດ້ເມຍ. ເອົາແລ້ວຕິ ຢາກໄດ້ ທ່ານຢາກໄດ້ລະຫວານ້ອງໂອ. ຖາມມື້ນັ້ນຄືວ່າຍັງຢູ່ວ່າຊັ້ນ. ເອົານ້ອງໂອໄປນຳເດີ. ຮະ? ເອົານ້ອງໂອໄປນຳໃດ? ບໍ່ ຂ້ອຍມາໄປພຸງຊື່ໆໄດ໋ຂ້ອຍນະ. ວ່າມາໄປພຸງບໍ່ໄດ້ໃດ໋ ຕ້ອງຂົນດິນໃສ່ກັນ. ເອີ ເນາະ ແມ່ນບໍ່? ໂດຍ ໂດຍ ໂດຍ. ຄືຊິຮ້ອນແດດແທ້ດອກ. ໂອ້ຍ ເອົາ ຊວນບໍ່? ເອີ ສະບາຍດີເດີ ໄດ້ແລ້ວນະ. ເອົາແຕ່ຫຼັກປູນພຸ້ນເລີຍ ເອົາມາເອົາພີ້ເລີຍ. ນັ້ນບໍ່? ເອີ ເອົາແຕ່ຫຼັກປູນພຸ້ນ ຍາວມາພີ້ເລີຍ ມັນແລ້ວບາດດຽວ. ຫຼັກປູນໃຊ່ນະ? ດຽວແມ່ມາເຫັນມັນກໍ ເອົາ ຍັງບໍ່ຮອດຫຼັກປູນ ບໍ່ຮອດຫຼັກແດນ. ຫຼັກແດນນີ້ບໍ່? ນີ້ບໍ່? ນີ້ບໍ່? ເອົາແລ້ວ ກະເອົາໄວ້ຂຸດໃສ່ຫຼັກ ຫຼັກ ຈົ່ງໄວ້ຊຸມມັດເຄິ່ງໜຶ່ງກໍພໍແລ້ວ. ເອົາໄວ້ໃສ່ລະພວນ ເອົາໄວ້ເຄິ່ງໜຶ່ງ. ຊ່າງເດືອດອີ່ຫຼີຊ່າງ. ຊ່າງແນະນຳແລ້ວເນາະ. ກະຕູດມາອີກໜ້ອຍໜຶ່ງ ກໍຊິເປັນຫຍັງ? ຮະ? ໄດ້ບໍ່? ໄດ້ບໍ່? ພໍແລ້ວວ່າຊັ້ນ. ໄມ້ກູ ໄມ້ພີ້ນະນ້ອງ ໄມ້ພີ້ນະນ້ອງ. ດຽວພີ້ກົບ ກົບບໍ່ໄດ້ ມີແຕ່ປູນະນ້ອງເອີຍ. ເຂົ້າໃຈເດ້ນ້ອງເອີຍ. ຍັງບາດນີ້ ມາອີກບາດນີ້. ໄດ້ຫຼາຍບາດນີ້. ນີ້ ບອກແລ້ວ ບອກແລ້ວ. ໄມ້ພີ້ນະນ້ອງວ່າຊັ້ນ. ໂອ້ ໂຫດ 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 ໂອ້. ບໍ່ຕີບໍ່ ບໍ່ຕີແບບດອກ. ລຸກແລ້ວແມ່. ແລ້ວກໍເດືອດທີ່ວ່າທາງເທິງເນາະ. ໂອ້ ນ້ອງໂອບໍ່ຕີແບດລະບາດນີ້ ເທຄືເກົ່າແລ້ວວ່າຊັ້ນ. ບໍ່ຕີແບດແລ້ວວ່າຊັ້ນ. ບໍ່ຕີແລ້ວວ່າຊັ້ນ. ຕີລາດເລີຍ ລາດເລີຍ. ເຮົາຂີດແບບເອົາກໍໄດ້. ເຮັດຄູ່ເອົາ ກະເອົາເລີຍເນາະ. ຕວງເອົາເລີຍ ໃສ່ຊີບາກ້າເອົາບາດນີ້. ຊີບາກ້າເອົາເລີຍ. ແມ່ນມັກໃຈໃດມຸມໃດກໍດຸຍໃສ່ໂລດ. ນີ້ເຮັດແບບນີ້ກໍໄດ້. ແຕ່ມັນ ເອົາ ເຮັດເລີຍນ້ອງ ເຮັດເລີຍ. ແນວໃດກໍໃຫ້ມັນພໍໄດ້. ດຽວພໍ ພໍ. ພຽງແຕ່ວ່າມັນບໍ່ມີຫຼ່ຽມຫັ້ນແຫຼະເນາະ ມັນບໍ່ມີແບບເດ້. ບໍ່ມີຫຼ່ຽມບໍ່ມີລາຍຫັ້ນແຫຼະ ແຕ່ວ່າມັນກໍໄດ້ຢູ່ໃນເລື່ອງກັນເປື້ອນກັນ ພີ່ນ້ອງເອີຍ. ໄມ້ໄດ້ຕິ ຊ່າງໄລ່ລົງແລ້ວບໍ່ຈັກບໍ່? ແມ່ນໆ. ລົງມາ ລົງມາ. ເອົາ ບໍ່ຈ່ອຍຂຶ້ນແລ້ວບາດນີ້. ເອົາ ບໍ່ສອບອອກບໍ່ນ້ອງ? ບໍ່ສອບປູນອອກບໍ່? ໂຄດໃສ່ກັນນຳກັນໄດ້ບໍ່? ຢ້ານມັນເປັນເສດອັນກະສອບປູນ. ອໍ ໂຕສາມຮ້ອນ ພີ່ນ້ອງເອີຍ ເດີ ປຸກກ່ອນ. ໂອ້ ເພິ່ນ ເລຄຸເລກ່ອນ ພີ່ນ້ອງເອີຍ. ຮະ ພີ່ນ້ອງເອີຍເນາະ ສຳລັບຄລິບນີ້ກະຊິໄດ້ຂໍຈົບຄລິບຊະກ່ອນ ພີ່ນ້ອງເອີຍເນາະ. ເວລາກະຍືດຍາວພໍສົມຄວນແລ້ວ ພີ່ນ້ອງເອີຍເນາະ. ເອົາ ຈັ່ງໃດກະຝາກເດີ ພີ່ນ້ອງເດີເນາະ ຝາກເປັນກຳລັງຈິດກຳລັງໃຈເນາະ ຝາກກົດໄລກົດແຊ ກົດຕິດຕາມ. ໂອ້ຍ ງົວກິນນ້ຳ ໂອ້ ພີ່ນ້ອງເອີຍເນາະ ຝາກເປັນກຳລັງຈິດກຳລັງໃຈໃຫ້ເດີ ພີ່ນ້ອງເດີເນາະ ຝາກກົດໄລກົດແຊ ກົດຕິດຕາມເນາະ ແລະກະສິ່ງສຳຄັນບໍ່ກົດຂ້າມໂຄສະນາ ພີ່ນ້ອງເອີຍເນາະ. ອຳລາໄປກ່ອນເນາະ ສຳບາຍດີ ພີ່ນ້ອງເນາະ ສຳບາຍດີເນາະ ຕິດຕາມຄລິບຕໍ່ໄປ ພີ່ນ້ອງເອີຍເນາະ.